ହ୍ୟାଲୋ, ହାଏ, ନମସ୍କାର। ମୁଇଁ ନିଜେ, ମୁଇଁ ମୋର୍ ସ୍ୱାଗତକୁ ଆପଣମାନଙ୍କୁ ପୁଣି ଥରେ ଚ୍ୟାନେଲ୍। ଓହୋ, ହଁ, ମୁଇଁ ମୋର୍ ଚ୍ୟାନେଲ୍କୁ ଆପଣମାନଙ୍କୁ ପୁଣି ଥରେ ସ୍ୱାଗତ। ମୁଇଁ ଆଜି ଆସିକିରି କୋଉଠି ଅଛେ ଦେଖନ୍ତୁ ମତେ ଆଗେ। ମାନେ ଏଇଟା କୁହାଯାଏ ଆମର ମଞ୍ଚା। ହଁ। ଆପଣମାନେ ମଞ୍ଚା ଜାଣିଥିବେ। ଆକ୍ଚୁଆଲି ଆମ ଲୋକାଲ୍ ପିଲାମାନେ ଜାଣିଥିବେ ମଞ୍ଚା, କିନ୍ତୁ ଆପଣମାନେ ଜାଣିଥିବେ କି ନା ମୁଁ କହିପାରିବି ନାହିଁ। କିନା ଆପଣମାନଙ୍କୁ ପୁରା ଭଲ ଭାବରେ ଟିକେ ବିଶ୍ଳେଷଣ କରିକି ବୁଝେଇ ଦେଉଛି ମଞ୍ଚା କାହାକୁ କୁହାଯାଏ। ଆକ୍ଚୁଆଲି ମଞ୍ଚା କାହାକୁ କୁହାଯାଏ ନା, ଧର ଦେଖ ଗୋଟେ ଚଢ଼େଇଟା, ଚଢ଼େଇ କ'ଣ କରେ? ତାର କାଠି, କୁଟା, ଘାସ, ପତର ନେଇକିରି ସେ ସଂଗ୍ରହ କରିକିରି ଗୋଟେ ବସେଇଥାଏ, ଗୋଟେ ବସା। ସେମିତି ଆମେ ଆଜି କି କରୁଛୁ ନା, ଠେଙ୍ଗା, ଏଇ ଆମର ହେଲା ଠେଙ୍ଗା, ବାଉଁଶ, ଏଛଡ଼ା ନଟି, ଏ ବାନ୍ଧା ହେଇଛି ନଟି, ପଲିଥିନ୍, ଏ ହେଲା ପଟି, ନେଇକିରି ଆମେ ଆଜି ଗୋଟେ ବନେଇ ଦେଇଛୁ ମଞ୍ଚା। ଆଜି ଦେଖ ଆମେ ଆସିକିରି ଅଛୁ ଗଛ ଉପରେ, ଆମେ ଆଜି ଗଛ ଉପରେ ଘର ବନେଇ ଦେଇଛୁ। ଆପଣମାନେ ଭାବୁଥିବେ କି ଆମେ ଫେରିଗନୁ କି ସେ ଆଦିମ ଯୁଗକୁ, ଏକା ଶଳା ଘରେ ନାଇଁ ରହିକି ଆସିକିରି ଗଛ ଉପରେ ରହୁଛନ୍ତି। ସେମିତି କଥା ନାହିଁ। ଆକ୍ଚୁଆଲି ଆମେ ଆଜି ମଞ୍ଚା ବନେଇଛୁ ଗଛ ଉପରେ, କାରଣଟା ହେଲା ଏଇଠି ଆମର ଏରିଆରେ ପ୍ରତ୍ୟେକ ପାଖରେ ପାଖରେ ଗୋଟେ ଗୋଟେ ଗଛ, ଗୋଟେ ଏ ଗଛ ଛାଡ଼ିକିରି ଆଉ 300 ମିଟର, 400 ମିଟର ଛାଡ଼ିକିରି ଆଉ ଗୋଟେ ଗଛରେ ମଞ୍ଚା ଥିବ, ଆଉ ଟିକେ ଦୁରିଆ ଛାଡ଼ିକିରି ଆଉ ଗୋଟେ ମଞ୍ଚା ଥିବ। କିନା ପ୍ରତ୍ୟେକ ପାଖରେ ପାଖରେ ଗୋଟେ ଗୋଟେ ଥାଏ ଆମର, ଗୋଟେ ଗୋଟେ ମଞ୍ଚା ବନେଇଥାନ୍ତି, ଯେଉଁଟାକି ରାତିରେ ଆସିକି ଲୋକମାନେ ସେଠି ଶୁଅନ୍ତି। ଆଉ ଘରେ ତାଙ୍କୁ ସେତେବେଳେ ରାତିରେ ଗୋଟେ ବି ଲୋକ ଖୋଜିଲେ ପାଇବେ ନାହିଁ। କି ପାଇଁ ନା ମଞ୍ଚାରେ ସେମାନେ ଆସିକିରି ଶୋଇବେ। ଆମର ମଞ୍ଚାରେ ଶୋଇବାର କାରଣଟା ହେଲା, ଆମେ ହେଲା ଗାଉଁଲି, ଆମେ ତ ଧାନ ଚାଷ କରିବୁ ନା ନାଇଁ? ଧାନ ଯେତେବେଳେ ଟିକେ ଟିକେ ବଡ଼ ବଡ଼ ହେଇଯିବ, ସେତେବେଳେ ଆମର ଏଇ ପାଖରେ, ଆମର ତ ସବୁଆଡ଼େ ଜଙ୍ଗଲ, ଚାରିଆଡ଼େ ଜଙ୍ଗଲ। ଶଳା ଏଠି ବାଁ ପଟେ ଗଲେ ଜଙ୍ଗଲ, ଡାହାଣ ପଟେ ଗଲେ ଜଙ୍ଗଲ, ପଛ ଆଡ଼େ ଗଲେ ଜଙ୍ଗଲ, ଆଗ ଆଡ଼େ ଗଲେ ଜଙ୍ଗଲ। ତ ଜଙ୍ଗଲରେ ଆପଣମାନେ ଦେଖିଥିବେ ଏଲିଫାଣ୍ଟ, ବଡ଼ ବଡ଼ ଏଲିଫାଣ୍ଟ। ଏଇଟା ସାପ ନାଇଁ, ଏଇଟା ତାର ହାତରେ ଥଟା ଭଳିଆ କରୁଛି ଏଇଟା, ନହେଲେ ଭାବିନି ନାଗିନ, ନାଗିନ ଫାଗିନ, ଏଇଟା ହାତୀ। ହାତୀ ସିଏ କ'ଣ କରିବ ନା, ରାତିରେ ସିଏ ଧାନ ଖାଇକି ଆସିବ। ଶଳା ଆମେ ଦୁଇ ତିନିଟା କେତେ ବିଲ୍ ଚାଷ କରିଥିବୁ ଯେ ହାତୀ ଆସିକିରି ସବୁ ଖାଇଦେବ। ତାହେଲେ ଲାଷ୍ଟ ବେଳେ ଆମେ ପାଇବୁ କ'ଣ? କିଛି ନଥିବ, ଖାଲି ସେଇ ଧାନ ଗଛର ସେଇ ଖୁଣ୍ଟି ଥିବ ଖାଲି। ତ ଆମେ ସେଇ ଧାନକେ ଆଜି ରକ୍ଷା କରବାର୍ ଲାଗି ଆମେ କି କରୁଛୁ ନା, ଆଜି ମଞ୍ଚା ତିଆରି କରୁଛୁ। ଯେତେ ସବୁ ଆମର ଗାଁ ଲୋକମାନେ ଏ ମଞ୍ଚାରେ ଦୁଇ ଜଣ, ତାପରେ ସେ ସାଇଡ଼୍ ମଞ୍ଚାରେ ଦୁଇ ଜଣ, ତାର ଆରପଟେ ଦୁଇ ଜଣ, ସାଇଡ଼୍ ମଞ୍ଚାରେ ଦୁଇ ଜଣ, ଏମିତି ସବୁ ପାଖରେ ପାଖରେ ଥିବେ। ଯେତେବେଳେ ଆମର ହାତୀ ଆସିବ, ଏଇ ସାଇଡ଼୍ରେ, ଜଙ୍ଗଲ ସାଇଡ଼୍ରେ ଆମର କ'ଣ ଦିଆହେଇଛି? ତାର ବାଡ଼, ଆଉ ସେଠି ଦିଆହେଇଛି ଗୋଟେ ଟିଣା, ଏଇ ଯେ ନଡ଼ିଆ ତେଲ ଟିଣା, ଟିଣ ଡବା ଦେଇକି ବାନ୍ଧା ହେଇଛି। ଆଉ ଯେତେବେଳେ ହାତୀ ଆସିବ, ସେଇ ତାରରେ ବାଜିବ, ଢଣ ଢାଣ ଠଣ ଠାଣ କରିବ। ସେ ଜାଣିପାରିବ ଏଠି ଥିବେ। ବେ ହାତୀ ଆସିଲା ବେ, ହାତୀ ଆସିଲା ବେ। ଆଉ ଜଣେ ଯିଏ ଶୋଇଥିବ, ବେ ଉଠ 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 ବେ, ହାତୀ ଆସିଲା। ସେ ଉଠି ପଡ଼ିବ। ଯେମିତି ଆର ମଞ୍ଚାକେ ଶୁଣାଗଲା ଭଳିଆ ଟିକେ ଟିକେ ସାଉଣ୍ଡ ଦବ, ବେଇ ହାତୀ ଆଇଲା ବେଇ। ସେ କହିବେ, କୋଉଠି ବେଇ? ବୋଇଲେ ସେ ଏଇ ପାଖରେ ବେଇ। ଏମିତି ସବୁ ଡାକିବେ ସେ। ତାପରେ ସବୁ ଲୋକ ଯେତେବେଳେ ପଳେଇ ଆସିବେ, କିଏ ନିଆଁ ହୁଳା, କିଏ ବାଣ, କିଏ ଟର୍ଚ୍ଚ, ଏମିତି ସବୁ ଧରିକି ଆସିବେ। ଆସିକିରି ସେମାନେ ଖାଲି ହାତୀ ଯେତେବେଳେ ସେ ପାଖରେ ଖାଉଥିବ କି ସେଟା, ହେଇ ହେଇ, ମାର ବେଇ, ବେଇ, ଧର ତାକେ, ଗଲା ବେଇ, ଏଇଭଳିଆ ସବୁ କରୁଥିବେ ହାତୀ। ଆଉ ସେତେବେଳେ ହାତୀ ଏମିତି ସବୁ ହାତୀ ସେତେବେଳେ ନାଚୁଥିବ। ସେତେବେଳେ ଡର ବି ଯେତିକି ନାଗୁଥିବା ନା, ମଜା ବି ସେତିକି ନାଗୁଥିବା। ଯେତେବେଳେ ହାତୀ ଯଦି ଦୌଡ଼େଇଛି, ସେତେବେଳେ ବି ସେଇ ଲୋକମାନେ କି କରିବ ନା, ସେ କାଦ ଫାଦ ବିଲେ ବିଲେ କିଏ ତାର ନୁଗା ନୁଗି ଖୋଲି ଯାଉଥିବ, ତଥାପି ସେ ରୁନ୍ଧି ଦେଇଥିବ, ତଥାପି ହାତୀ ଦୌଡ଼େଇକି ଛାଡ଼ିବାର ନାହିଁ। ଆଉ ଏନା ଆମେ ଏଠି ଏତେ ଜୋର ବି ବର୍ଷା ହେଉଛି, ବର୍ଷାରେ ଆମେ ମଞ୍ଚାରେ ଅଛୁ। ସେ ରାତିରେ ବି ସେମିତି ବର୍ଷା ହେଉଥିବ, ବର୍ଷା ହେଲେ ବି ମଞ୍ଚାରେ ଥିବୁ। ଏଇଭଳିଆ ସବୁ ଆମର ଜୀବନଟା, ଆଉ କିଏ କରିବୁ କହ? ମୁଇଁ ଯେଉଁ ମଞ୍ଚାରେ ଥିଲି, ସେ ମଞ୍ଚାଟା ହେଲା ଏଇଟା, ଦେଖନ୍ତୁ ଏଇଟା। ସେ ମଞ୍ଚାରେ ଚଢ଼ିବା ପାଇଁ ହେଲେ ଏଇଠି ଆମର ବନା ହେଇଛି ପୁରା ସିଡ଼ିରେ, ଏଠି ଚଢ଼ିଯିବେ, ପୁରା ଆରାମରେ ଆରାମରେ ଚଢ଼ିଯିବେ, କିଛି ଭୟ କରିବାର କିଛି ନାହିଁ। ପୁରା ଆରାମରେ କେତେଟା ଷ୍ଟେପ୍, 1, 2, 3, 4, 5, 6, 7, 8, 10, 12ଟା କେତେ ଷ୍ଟେପ୍ ଚଢ଼ିଗଲା ପରେ ମଞ୍ଚା ଉପରେ ବସିଯିବେ। ମଞ୍ଚାରେ ବି ଭାବୁଥିବେ କି ଶଳା ଗଛ ଉପରେ ଶୋଉଛନ୍ତି, ଶଳା କାଳେ ଗଳି ପଡ଼ିବେ କି, କାଳେ ସେଠୁ ପଡ଼ିଦେବ କି, କିଛି ଟେନସନ୍ ନାହିଁ। ତାର ସାଇଡ଼୍ରେ ବି ସବୁ ବ୍ୟବସ୍ଥା କରିକି ରଖା ହେଇଥାଏ ମଞ୍ଚାରେ। ଆଉ ସେଠି ଉଠିଲା ମାନେ ସେଠି ବି ମାନେ ଲାଗିବ ଯେ ପୁରା ଘରେ ଶୋଇଛେ ଭଳିଆ, ପୁରା ସବୁ ପ୍ରକାର ବ୍ୟବସ୍ଥା, ନୋ ଟେନସନ୍। ଆଉ ଯଦି ଏକ ଫେକ ଲାଗିଲେ ବି ନୋ ଟେନସନ୍, ସେଇଠି ଥାଇକି ବି ଛାଡ଼ିଦେବେ। ସେଟା ନିଜର ଉପରେ, ଆଉ କ'ଣ କହିବ, ବୁଝି ତ ପାରୁଥିବେ। ଆଉ ଯଦି ଚାହିଁବେ ଓହ୍ଲିକିରି ବି କରିପାରିବେ। ଓହ୍ଲିକିରି କଲାବେଳେ ଯଦି ହାତୀ ଥିବ ଗଛ ମୂଳେ, ସେଟା ବି କିଛି ଗ୍ୟାରେଣ୍ଟି ନାହିଁ। ସେଥିପାଇଁ ଏକ ଲାଗିଲା ତ ସେଠି କିଛି ଅସୁବିଧା ନାହିଁ, କେହି ଦେଖିବାର ନାହିଁ, ରାତିରେ ପୁରା ଆରାମସେ। ପୁରା ଫୁଲି ଫାଣ୍ଟାଷ୍ଟିକ୍, ଫୁଲି ଇଲାଷ୍ଟିକ୍। ଆମର ଯେତେବେଳେ କି ହୁଏ ନା, ଯେତେବେଳେ ହାତୀ ଆସନ୍ତି, ସେତେବେଳେ ଆମର ବିଲ୍ ପାଖକେ ପହଞ୍ଚିବାର ଲାଗି ଆମର ସବୁ, ମାନେ ଦେଖ, ଜଙ୍ଗଲ ସାଇଡ଼୍ରେ କ'ଣ ଦିଆହେଇଛି, ଏଇଟା ସବୁ ତାର ଦିଆହେଇଛି। ଯେତେବେଳେ ହାତୀ ଆସି ପହଞ୍ଚିବ, ମାନେ ସେ ଏଇଠି ବାଜିବ ଏଇଟା ହାତୀଟା। ଦେଖ, ମୋର ମୁଣ୍ଡଟା ଏତିକି ପହଞ୍ଚି ଯାଉଛି, ମୋର ହାଇଟ୍ରେ ଏତିକି ହାଇଟ୍ରେ ଅଛି, ମାନେ ପାଖାପାଖି ସେ 5 ଫୁଟ ପାଖାପାଖି ହାଇଟ୍ରେ ଅଛି। ଏଇଟା ସେ କ'ଣ ହେବ, ଏମିତି ସାଉଣ୍ଡ ହେଉଛି। ଟୋଟାଲ୍ ସେଗୁଡ଼ା ବି ଦେଖିପାରୁଥିବେ, ସେଗୁଡ଼ାକ ସିଆଡ଼େ ପୁରା ଟୋଟାଲ୍ ତାର ବାଡ଼ ଦିଆହେଇଛି, ପୁରା ମାନେ ଜଙ୍ଗଲ ସାଇଡ଼୍ରେ, ସାଇଡ଼୍ରେ, ସାଇଡ଼୍ରେ ସବୁଆଡ଼େ ଦିଆହେଇଛି। ଯେତେବେଳେ ହାତୀ ଆସିବ, ହାତୀ ଆସିବ ଧୀରେ ଧୀରେ ଛାପ୍ ଛାପ୍ ଧପ୍ ଏମିତି ସେ ଧୀରେ ଧୀରେ ଆସିବ। ଆଉ ଭାଲୁ ଭଳିଆ ନାଇଁ ଯେ ଏମିତି କିଛି ଆସିବନି, ହାତୀଟା ପୁରା ଆରାମସେ ଧପ୍ ଧପ୍ ଧପ୍। ଯେତେବେଳେ ହାତୀ ଆସିକି ଏଠି ପହଞ୍ଚିବ, ଏମିତି ସାଉଣ୍ଡ ହେବ, ଏମିତି ସାଉଣ୍ଡ ହେବ, ଲୋକ ସେ ମଞ୍ଚାରେ ଥାଇକିରି ଚୁପ୍ ଶୁଣୁଛନ୍ତି। ତ ସେ ସେତେବେଳେ ଡାକି, "ବେଇ", ସେ ସେତେବେଳେ ତାକୁ ଡାକିଦେବ, "ବେଇ", ଏମିତି ସବୁ ଡାକିଦେବେ। ସେତେବେଳେ ସେ ଚେତା ହେଇଥିବନି। ସେତେବେଳେ ହାତୀ ଏଇ ପାଖରେ ପହଞ୍ଚିଲା ବେଳକୁ ସେମାନେ ସେ ମଞ୍ଚା ପାଖରେ ଥାଇକିରି, ସେଠି ମୁଁ କହୁଥିଲି ଯେ ଟର୍ଚ ଦେଇକି ହେଇ, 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 ରୋ, ଏମିତି ସବୁ ମାନେ ଆୱାଜ ଦେ, ପୁରା ଖାଲି ମାନେ ଖତରନାକ, ଖତରନାକ ଆୱାଜ ପୁରା। ହାତୀ ସେତେବେଳେ ଚୁପକି ଠିଆ ହେଇଥିବ ପୁରା, ଥୋଟା ଏମିତି, ଏମିତି ସେ ଅନେଇକି ଥିବ ଏଠି। ଯେତେବେଳେ ହାତୀ ଏଇଭଳିଆ ସବୁ ଆମର ଯେତେ ସବୁ ଜଙ୍ଗଲ ସାଇଡ଼ରେ ସବୁ ଏଇଭଳିଆ ସବୁ ତାର ଦିଆହେଇଛି। ଆଉ ସେଥିପାଇଁ ଅବଶ୍ୟ ଏତେ ଜଲ୍ଦି ସେ ଆମର ଜମି ପାଖକୁ ପହଞ୍ଚିବାର ଚାନ୍ସ ନାହିଁ କି ନା, ଲୋକମାନେ ସବୁ ଗଛରେ ଗୋଟେ, ସବୁ ଗଛରେ ଦୁଇ ଜଣ, ତିନି ଜଣ, ଚାରି ଜଣ ଏଇଭଳିଆ ଥିବେ, ମାନେ ଟେନସନ୍ ନାହିଁ ପୁରା। ଆଉ ଯିଏ ଘରେ ସେ ପୁରା ଆନନ୍ଦରେ ଶୋଇଛି, ସେ ହାତୀ ଆଇଲା କି ତାର ଜାଣିବାର ବି ନାହିଁ, ତାର ଆନନ୍ଦରୁ ଆନନ୍ଦ ନାହିଁ। ଆଉ ଯିଏ ଶଳା ଗଛରେ ଶୋଇଛି ଭାଇ, ତାର ଆନନ୍ଦ ସେଟା କହିଲେ ନ ସରେ, ସେଟା ଯିଏ ଶୋଉଛି ସେ ଜାଣିଥିବ। ଏଇ ଦେଖ, ଆମର ଧାନ କେମିତି ହେଇଛି। ଆଉ ଏ ଧାନ ଏବେ ମାନେ ଫୁଟି ଫୁଟି ଆସିଲାଣି, ହେଇ ଆସିଲାଣି। ସେଇ ଟାଇମ୍ରେ ତ ଏଇନା ନିହାତି ହାତୀମାନେ ଆସିବେ। ହାତୀମାନେ ଆସିଲା ମାନେ ଇଆଡ଼େ ଦେଖନ୍ତୁ ଆମର ଜଙ୍ଗଲ ଇଆଡ଼େ, ଏ ପୁରା କୋହଳିଆ ଜଙ୍ଗଲ, ପୁରା ଜଙ୍ଗଲ, ଜଙ୍ଗଲ, ଜଙ୍ଗଲ ସବୁଆଡ଼େ। ଆମର ଟୋଟାଲ୍ ଦେଖ, ଚାରିଆଡ଼େ ସବୁଆଡ଼େ ଜଙ୍ଗଲ, ଯୁଆଡ଼େ ଦେଖିବ ଜଙ୍ଗଲ। ଆଉ ସେପଟେ ରହିଲା ଯେ ଆମ ନଦୀ, ଆଉ ନଦୀ ଆଡ଼େ ତ ଆସିବେନି ହାତୀ, କିନ୍ତୁ ଏପଟେ ଚାରିଆଡ଼େ ସବୁଆଡ଼େ ଯୁଆଡ଼େ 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 ଦେଖିବ ପୁରା ଜଙ୍ଗଲ। ମାନେ ଆମର ହାତୀ ତଥାପି ଗଣି ନେଲେ ତାର 50-100ଟାରୁ କମ୍ ବାହାରିବେନି ଏ ଜଙ୍ଗଲରେ। ସେଥିପାଇଁ ଜଙ୍ଗଲକେ ଗଲାବେଳେ ବି ଟିକେ ଦେଖିକିରି ଯାଇକି ପଡ଼େ, ଶଳା କୋଉଠି ଥିବ ହାତୀ। ଆଉ ଆପଣମାନେ ସିନା ଖାଲି ପଳେଇବେ ଖାଲି ଜଙ୍ଗଲ କି ଛତୁ କୁଢ଼େଇକେ କି ଘୁର୍ଡୁ ଖାଇକେ, କେନ୍ଦୁ ଖାଇକେ, ସେମିତି ନାହିଁ। ଟିକେ ଗଲାବେଳେ ବି ଟିକେ ଦେଖିକି ଯାଇକି ପଡ଼ିବ। କୋଉ ଗଛ ମୂଳେ ବି ଥିବ ହାତୀ, ଭାଲୁ ବୋଲି ଭାବିବେନି କି ଏଠି ରହିଗଲା କି ସେ ସେଠି। ଆଉ ଥିବେ ମାନେ ହାତୀ ପୁରା ଏକାଥରେ, ହାତୀ ତ ଯେମିତି ମାରେ ପୁରା ଏମିତିକି ଧରିକି ପୁରା ଏମିତିକି ଯଦି ଫିଙ୍ଗି ଦେଇଛି ସେଇ ନଦୀରେ କିଛି ସେମିତି ବି ହେଇଯାଇପାରେ ଘଟଣା। ଆଉ ହାତୀର କଥା କହିଲେ ନାଇଁ ସାରେ, ଆଉ ଯେତିକି ଯେତିକି ଡର ବି ଲାଗେ ସେତିକି ସେତିକି ଓ ସେ ଟିକେ ମଜା ବି ଲାଗେ ହାତୀ ଖେଦିଲା ବେଳେ। ଆଉ ସେ କି କରିବା, ହେଲେ ବି ଟିକେ ଜୀବନକେ ପୁରା ମାନେ କାଠେଇକିରି ଟିକେ ଖେଦିକେ ପଡ଼େ। ଆଉ କି କରିବା, ଯଦି ସେତିକି ଯଦି ହାତୀକେ ଯଦି ସେଇଭଳିଆ ନାଇଁ ଖେଦିଲେ ବି ସେ ସବୁ ଧାନ ଖାଇଦେଲେ ଆଉ ଆମେ କିଡ଼ା ଖାଇବା, ଏମିତି ସବୁ ଆଉ।